መርሐባ ብኩም ሓይሳም ወሓይሳት መተቅብለት ተለቪዝዮን ኤርትርያ በርናምጅ ቴራብ በርናምጅኩም በርናምጅ ቴራብ ዮም ሐዲስ ጋሻይ ነጻብጣ ማጽኩም ኣላ። ናይ ዮም ምዕል ጋሻይና እስታዝ ፈጊህ መሐመድ ዳውድ ቱ መዳልያይ መናሂጅ ብዳዌት ዲብ እሊ ናይ ዮም ለናቀሽ እቡ አርእስ ጋ ምን ገብእ ሓለት ወራታት ናይለ መናሂጅ ምመስል ለልብል ቱ። መርሐባ ብካ እስታዝ ፈጊህ። አውለይ ሳለም እግል ትግባእ ቱ ቀደም ዲ አዳም እብ ሕዳረብ ለአምር ዐላ ዲ እለ አያም ቅሩብ ላኪን ብዳዌት ቀየረት። አስክ ቀዴመ ዲብ ገሌ መአሰሳት እለ ስሜት እለ ታርፈት ይህሌት። ዎሮ ምነ ድራሳት ለወደው ምኤምረት ዐልካ ሚ ቱ ለፈርግ ምትረከበ እግል ምትቀየረት ለልብል ሰኣል እቡ ግን አንበት ቀደም ዲበ መናሂጅ ነአቴ። አይዋ፣ ባረከላሁ ፊክ። ወለ ፍርሰት ህይ ባህብኩኒ እንዴ ሐምደኩም እግል ሕለፍ ይሐዜ። ሕዳረብ ለትብል ለትቀየረት እቡ አስባብ ብዘሕ አላ። ያኒ፣ ወአና ምና ለቀይሮ ለዐለው ወትትቀየር ለልብሎ ዐለው ምኖም ኦሮት ዐልኮ። ፊዕለን፣ ያኒ፣ ሕዳረብ ለትብል እተ ሙጅተማዕ ኖሱ ለብዳውየት ለልትሃጌ ዲቡ ጌስከ ምን ገብእ፣ አዜ ሕድ ራክበው ምን ገብእ፣ ኦሮ ምን ፎርቶ በሉ፣ ኦሮ ምን አመላየት አው ሰልዓ በሉ ራከበው ምን ገብእ፣ በሩክ ሕዳርባዊ ወበቱክ ሕዳርባዊት ወይ ኢልትበሀሎኒ። ለስሜት እለ ኢናዮም ክምተ ምናየ ሙጅተማዕ ኖሰ ነከብደ ክም ኢኮ እለ ሐቲ እስባት ተ። ካልአይት ህይ ሕዳረብ ትብል፣ ሐ ትብል፣ ሀእ መፍቱሐ እምብለ በዐረቢ፣ አው ለሀእ ቀራኒት በትግሬ፣ ለእምብለ እለ እተ አስዋት ናየ ብዳውየት ኖስ ኢሀሌት። ኢሀሌት። ሁመድ ልብሎ ዲኮን ሕመድ፣ ሕመድ ኢልብሎ ወሊ ልብል። አሃ፣ ብዙሕ ሓጃት ሀለ፣ ያኒ፣ እቡ ለለወዴ። ካልኣይ፣ ያኒ፣ እብ ታሪክ ላጻንሐት ኢኮን። ስሜት እለ እት ቅሩብ ለትለመደት ተ። ሰበት ለመደት ላኪን፣ ለትለመደ አጊድ ኢገይስ ምንካን። ሰበት ላምዳምና ዴመ፣ ዴመ ወለ ታርፈት ዲብ እንታመ ሕዳረብ ለልብሎ መአሰሳት ህለያ። አዳ እዩ፣ አይ ውዛረት ዲብ እንደ ውዛረት እዕላም ምን አወለ ብዳውየት ትብል ዐለት፣ ውዛረት ተዕሊም ምን አወለ ብዳውየት ትብል ዐለት። አዜ ላኪን ለደውለት ክልኤ እትጃህ ብትገይስ ክም ርኤና፣ ሕኩማት አልመሐልየ ህታ ሐል ወዴት ዲበ ዲብ ኩሉ አቃሊም ክም ትገብእ እብ ፋክስ ክም ሓለፈት ሐበረውነ። እግል ተእኪዳት ሄኒ እግለ ሙጅተማዕ ኖሱ እንደ ጌሰው እለ ሕዳረብ ስሜትኩም ተመ ኢኮ እንደ ቤለው፣ እስባት እንደ ረክበው፣ አኸር ሐቆ እለ ብዳውየት ተ ለትብል እበ ክም አስበተወ ነአምር። አዜ ወዛረት ድፋዕ ህሌት፣ ሚግሬሽን ሀላ፣ ለሙሂም ያኒ ለአስማይ ለልትከተብ ዲቡ ወለፋይላት ለመለፋት ለልትከተብ ዲቡ፣ ዲብ እለ አይ ውዛረት እንደ ጌስከ እንቱም ብዳውየት በሎ፣ እንቱም ብዳውየት በሎ ልትበል ሰበት ኢትቀድር፣ ያኒ ሳምዓም ምን ገብኦ ግሮም ወሳምዓም ምን ገብኦ እግል አዘካክሮም ሐዜ። ወሳምዓም ምን ይህለ ወሄኒ፣ ያኒ ብዳውየት ተ። ሉቀት ብዳውየት ወላ ቆምየት ብዳውየት። ወላ ቆምየት ብዳውየት ክምተ እግል አትአምር ሐዜ። ዝያድ አርእስነ ኢኮ ላኪን ለአዳም እብ ለመድ ለምዳ አክላጥ ሳድፍ፣ ምነ አክላጥ እግል ልሳይሕ እንደ ቤናታ መትና እባ፣ ሰልፍ ላይ ነህርሰ ሰኣል ህሌት ምን እግል ዎሮ መንሀጅ ለልትአሰስ ዲቡ ተከየአ ወሄ ዓሙድ ሚ ቱ? መሰለን፣ ዲብ ብዳውየት መንሀጅ እግል ተአስስ ቤልካ፣ ዲብ ትግሬ መንሀጅ እግል ተአስስ ቤልካ፣ ዲብ ትግርኛ፣ ዲብ ብሊን፣ ዲብ ኩለን ለቆምየ። ሐቴ መንሀጅ እግል ተአስስ ቤልካ፣ እንዴ መዓሙድ አው ምተከይ እግል ልትመም ሀላ። አይዋ፣ መንሀጅ፣ አወል መንሀጅ እንደ ልትበህል፣ ያኒ፣ ለዓዳት ወሰዋልፍ ወቅየም ናይ ሙጅተማዕ ዲቡ እንደ ትረከዘ ለልአደርስ፣ ፈጅርመ ሄኒ ለፍሬ እሊ ለደርስ ለህለ ለለአምር ህለ ደውለቱ ለልዐቅብ እቡ፣ ወአምንየት ደውለቱ፣ ምራቀበት ደውለቱ፣ እቡ ለደርስ እቡ እት መንሀጅ እንደ ትበህላ ገበይ ለለጸብጥ። ገበይ ለለጸብጥ። እንዲኮን መናህጅ፣ ያኒ፣ ሐቴ አይ ደውለት ናየ መንሀጅ በ። እግልሚ ናየ መንሀጅ ወደ እበ አግቡይ ህተ ለተሐድዩ ወህተ ለሙጅተማዕ ለናየ አው ህዬ ለግርዝ ናየ እንደ ትጠወረ እቡ፣ ደውለቱ ለራቅብ እቡ፣ ደውለቱ ለእሰብት እቡ፣ አግቡይ እቡ ቱ ለገብእ። መንሀጅ እንደ ምልሌና ዓመተን ህቱቱ። አዴ ብዳውየት ናይ ሉቀት መፈንተይ ሰበት በ፣ እበ ሉቀተ ልትከተብ እንዲኮን ለመንሀጅ ኩሉ ኦሮቱ ለመንሀጅ። ናይ አሰዕ ቆምየት ኦሮቱ፣ አግቡዩ ኦሮቱ፣ ወአስሉቡ ኦሮቱ፣ አስክ ዲበ ክቱብ ለሀላ፣ ያኒ፣ ጽበጥ ሐቴቱ። በስ ለፈርግ ሚቱ ለህግያቱ። ለህግየ እግልሚ ለህግየት ፋንታ ኦሮ ጅኔታይ ወድ 4 ሰነት ምኑ በሉ ምና ረውደት እንደ አንበትና፣ አይዋ። ምኑ ወለዐል አስክ ሓምሳይ ለበጽሕ ዲቡ፣ እተ ህግያሁ ለለአምር ኢአድረሰዩ ምን ገብእ ኢልፍህም፣ ህግያ ብዕደት እንደ መጽአቱ ኢልፍህም። አሕሰን እበ ህግያሁ ማዕሉማት እንደ ረክበ እንደ ትጠወረ፣ ሐሬ ህኒ፣ ክመ መንሀጅነ ኩለነ ክመ ነአምሩ፣ ምን ሱሳይ አስክ ለዐል አስክ ጃምዓት ህኒ እንግሊዚ ሰበት ቱ፣ ኩለነ ሸምለነ በለት። ለሴዕ ቆምየት ዲብ ሐቴ ልትአከበ። አደ ላኪን ለአሳስ እበ ሉቀቱ ምን ነሲ፣ ሐቴ መአከቢት ናየ ሉቀት ተ። ለሉቀት ኖሰ ሉቀት ተ እግል ትትበህል ወህግየ ዓለት ወአደ በዴት በደል ትትበህል፣ ደርሰ እበ ወአመረ እበ ምን ገብእ፣ ፈጅር ከትብ እበ፣ እሊ ቀሰስ እሊ ኦራል ሊትሬቸር እብ አፍ ለልትበህል ሀለ። እሊ ኩሉ ህቱ ከትቡ፣ ሰብቱ፣ ወላ ለህግየ ናይ እሊ ቆምየት እግል ልስበት ቀድር፣ ወሰዋልፍ እግል ልስበት ቀድር፣ ዓዳት እግል ልስበት ቀድር። እግልሚ፣ ለአኑ ለህግየ ምነ ዐባይ ንቃጥ ናይ ዓዳት አስበቶት ሰበት ተ። ያ ሰላም። ወእብሊ ለጂል እቡ ዳርሰ ምን ገብእ፣ ምን ግም ዲብ ግም ለኩሉ ለነአምሮ ለሰዋልፍና ለዓዳትና ለህግያና ለብሂልና እግል ተዐዴ ቀድር። መናህጅ ብዳዌት ዶል እምብል ህይ አስክ እላ ምን ለአነብት ምን ወራታት አግዳ ወሮምና ከድመ ዲብ ለህለው እንተ፣ ብዝሓም አዳም ብገለ መስላኪን ምነ በይንካ ትከድም ዲብ ለህሌካቱ ምን ወራታት አስክ አደግዱ ህለ። ዮም አልሐምዱሊላህ፣ ያኒ ለመንሀጅ 2002 አስተብዳ አወል። ያኒ ቆምያት ለብዕዳት ርኤነ ምን ገብእ ምን ቀደም ሕርየት ምን እስትብዱያተን። 2002 በርዱ በዕድ ሕርየት ከማን ያኒ ስኒን ጻንሐ ሀላ። ምን 2002 አስተብዳ። ኦሮ ክታብ እንዴ ይሀለ እግሉ መዳርስ ፈትሐ። ወደ ዮም ክቱብ ኩሉ ምን አወላይ አስክ ሓምሳይ እንደ ትከተበ እንደ ትጠበዐ፣ ያኒ አስክ ቡክ ዲስትሪቢሽን ደረጀት ባጽሕ ቱ። ኩሉ በለቼ ምን አወላይ አስክ ሓምሳይ እብ ኩሉ አስናፉ፣ ዕሉሙ ልግበእ፣ ሕሳቡ ልግበእ ወሉቀቱ እቡ እግል ልብጻሕ ቃድር ሀላ በለት። አደግ ዝያድ ግናመ ለብዝብነ ብዳዌት እብ ላቲን ተ ትትከተብ። ፍዕለን። እሊ ሄኒ ዲበ ሉቀት። መሰለን፣ አነ ምነ ክል ዶል ልትርኤኒ፣ ምስል እግል ክታበቱ፣ እግል ሽቅየቱ፣ ምስለ ሉቀት መትጻባጥ ቡ፣ ወላ ብዕዳት ቀደሜሀን እቡ ሰበት ከተባ፣ ክም ብሌን ልግባእ፣ ክም ናረ ልግባእ፣ ክም ኩናመ ልግባእ፣ እቡ ሰበት ከተባቱ ተሐራ፣ ቆፎ ተሐራ። እላመ ዝያድ አዳም ለልሰአል ምነ ኢልትሐራ። አይወ፣ እበ መትሐራይ ሄኒ የምክን ተደውለትና። አው ቀደሜና ተጅርበት ለበን ድወል ዐለያ፣ መሰለን፣ ብዳዌት ለብዲበን ሀላ ምን ገብእ። ብዳውየት ለብዲበን ወብዳውየት እብ ላቲን ለከትበ ተጃርብ ይህላኒ። ዲብ ሱዳን እብ ሕርፍ ዐረብ ጅሩብ ዐለ፣ ላኪን ዕዉት ኢጸንሐ፣ ኢተዐወተው፣ ክም ኢተዐወተው እበ አመረው ከአድማም ምኑቶም። ላኪን እብ ላቲን ጅሩብ ኢኮ ቀደምለ። ለመሰለን፣ አደ ዲበ ኤረትርያ ለህለያ ሰለስ ሰነፍ ተን ኢኮ፣ ሳሚይን ወሃሚይን ኒልይን ቶም ኢኮ። ለኩሽይን ወላ ኒልይን ኩሎም ላቲን ልትነፍዖ ዐለው። ለሳሚይን ህዬ እት ክልኤ እትጃህ ክፉላም ቶም። ያኒ ግእዝ ስክሪፕት ወዐረብ ስክሪፕት ቶም ለሀለው። ዲበን አደ ዲበ ላቲን ያኒ ተጃርብ ለቦም። መሰለን ኦሞቲክ ላንጉጅስ ኬን እንደ ጌስና ተደዋሄና ኢስት አፍሪቃ ዲብ ሀው ጌስና ሶማል ወኦሮሞ እብ ላቲን ከትቦ ዐለው ወዐፈር እሎም እብ ላቲን ከትቦ ጻንሓም ቶም። ወሀር ሄኒ እሊ ቆምያትነ ኖስነ፣ ያኒ ምን ቀደም ሕርየት ምንመ ለአነብተ ቅሩብ ቱ ለአስተብደየ ጠብዓን ላቲን። ላመ ብሌን ትግበእ ወናረ ትግበእ ወኩናመ ትግበእ ቅሩብ ቱ ለአስተብደየ። ናይ ኩናመ የምክን ምስለ ሚሽን እግል ልግበእ ቀድር ዲኮን፣ አዜ ቅሩብ ቱ ዲብ ላቲን ለአስተብደየ። አስክ ያኒ እብ ግእዝ ለእስትብዱያመ ዐለው በለቱ ቀደም እለ። እግል ምትሐራ፣ እግለ አስዋት ናይ ኮሺቲክ ላንጉጅስ ለአስዋት ለናየን ምስለ ላቲን ካብ ለጥዕም። እተ ግእዝ እግል ልትከተብ ቀድር፣ ላኪን ከብድ። ብዙሕ ሕሩፋት ነቅስ ምኑ። አይወ፣ እንዳ ትበህላ ላቲን ተሐራ። ወሕና ብሑሳት ለናየ ዐረቢ ለህይ ናየ ሱዳን ለጋብእ ዐለ ምኑ፣ ወኬን እንሰር ቆምያትነ ለኩሽያት ኩለን ተጃርብ ሰበት ዐለ እግለን፣ እብሊ ሰበብ እሊ ላቲን ምስለ ክም ገይስ፣ ወሐቴ ህኒ አዜ ዲብ ከረ እንግሊዝ ርኤከ ምን ገ እንግሊዝመ ላቲን ቱ ጠብዓን። ላኪን ኢሬጉላር ቱ። ዋን እንደ ትብል ዐልካ ኦኔ ትከትባ። እሊ ላኪን ላቲን ምስለ ብዳውየት ለአስተብዴናሁ ለሌና። አደግር እላመ ያኒ እግል ልትጠወር ቀድር ያኒ ዳኢመን ህግያ ሓጀት ለትመጽእ እንደ ትጠውር ቱ ትገይስ። ከሊማት ረዪም ብዲቡ። ሎንግ ቫውልስ ልትበሀል። አየ፣ ብዲቡ። እበ ሎንግ ቫውልስ ለከሊማት ረዪም። እምበል እለ ሓጀት ለከሊመት እለ ትብለ ሌከ እግለ ትከትብ። ምነ ፍግር ኢትብል። እለ ትብለ ሌከ ትከትብ። ምነ ናይ እንግሊዝ ተሐይስ እተ ክታበት ለትብለ ሌከ ሰበት ትከትብ። አዜ ለላቲን እለ ሰኔት ቡ ወምነ እንግሊዝ፣ ዐፍወን፣ ምነ እንግሊዝ ለትፈንትዩ ቱ፣ ሬጉላር ሰበት ቱ ለትብለ ህሌከ ትከትብ። ሰበት እለ ደረሳይ አጊድ እግለ ታየ ቀድር። አጊድ እግል ልጽበጡ ቀድር። አጊድ እግል ልጽበጡ ቀድር ማለት። ሙምክን ምስልካ ኢልጻበጥ፣ ላኪን ግን አእምሮ መትመዳድ ናይ መዳርስ ናይ ብዳውየት ዶል እንረኤ ህዬ ከፎ መስል፣ ዲብ እሽወን አቃሊም ሀላ፣ ከፎ ሀል መስል ለመትመዳድ ለናዩ። ሙምክን ዲብ ገሌሁ ጀውለት ወዴ፣ ለሸቄካሁ እግል ትርኤ፣ ሚ መስል እግል ኒበል እንቀድር? አይወ፣ ክም ሐብሬ ክማ ቴልካሁ፣ ያኒ እግልዬ ብዞሕ ለከስስ ኢኮን፣ ላኪን ክም ሐብሬ ዲብ አቅሊም ጋሽ በርካ ወአቅሊም ቅብለት ቀይሕ በሐር ዲብ አዶብሃ ረብዓ ዲብ ሐቴ መድረሰት ህሌት። ዘመን በዲር ያኒ አንሰበ ምግብ ሰልዓ ወከርከበት ምስለ ሰበት ዐለት፣ አንሰበ ትትበህል ዐለት። አዲ ላኪን ኩለ ዲብ ጋሽ በርከ ሰበት ጠርነፈ። ዲብ ጋሽ በርከ ህለየ። ዲብ ክል አቃሊም፣ ዲብ ጋሽ በርከ ወአቅሊም ቅብለት በሐር ቀያሕ። አይወ። መናጅ እንደ አዳሌከ ለለደርሶ እቡ ሐቆ ይሀለው ወራት ታምም ኢኮኒኒ። እት ወራት አድረሶት ለከድሞ መደረሲን ህዬ አክልዮቶም ሚ መስል? ዲብ እሊታት ብዙሕ ትልሰማዕ። መሰለን፣ ዲብ እለን ለቤልካሀን፣ ዲብ ሰልዓ ልግባእ፣ ዲብ ከርከበት ልግባእ፣ ዲብ ገሌ ገሌ ዲብ እሊ ለቤልካሁ። እንተ መናሂጅ ተአዳሌ ህሌከ፣ አክትበት ዳለ ቤልካና፣ ምን አወላይ እስክ ሓምሳይ ፍሱል ኩሉ ጅሃት ዱሉ ህላ። ፍዕለን። ለለደርሶ ሐቆ ይሀለው፣ ላኪን ታምም ወራት ኢኮኒ። ዲብ ናይ መደረሲን ለሀላ ወራታት ህዬ ሚ መስል? አይወ። እላ ዳነ ምና ርሐየ እግል አስተብደ እግልከ። ኖስ መንሀጅ ኖስ ለረአሱ እንዴ ይሀላ፣ አነ እግል አድርስ፣ እብ ብዳውየት እግል አድርስ ለአከውኒ፣ 2002። ዶክቶር መሕሙድ ዐላ እንሰር ናይ ወሬሕ ናይ ሕሩፋት አድረሶት አድረሴና፣ ክልኦት ዐልነ፣ ወመድረሰት ናይ ብዳውየት አስተብዴነ። ክቱብ ይዐለ እግልነ። ዕሉም ምን ክቱብ ብዕድ እንተርጅም፣ ወሕሳብ ምን ክቱብ ብዕድ እንተርጅም፣ ሉቀት ላኪን ሰበት ዳርሳም እበ ዐልነ፣ በስ ኖስነ ቀሆ ክም ደርሶ እምበል አስተብዳልነ። አወላይት ሰነት አድረስነ፣ ካልኣይት ሰነት አድረስነ፣ ሐቆ ላኪን አነ እንደ ሻርክ ሰበት መጽአኮ ለካልኣይት ሰነት እንሰር መጽአኮ ምነ። አዜ ሙደርሲን ይሀለው ፍዕለን። ሙደርሲን እንዴ ይሀለው ኖሰን፣ ሙደርሲን እንዴ አለበ እብ ክልኦት ሙደርሲን ለክቱብመ እንዴ ይሀለ፣ መናህጅመ እንዴ አስተብዴ፣ እንዴ አስተብዴት ዮም ምን ዐሪቦም ዲብ ሬጉላር 12 መድረሰት ተን። እበ ሐብሬ ለረከብኩ ያኒ። 12 መድረሰት ናይ ብዳውየት። 12 መድረሰት ናይ ብዳውየት ህለየ። ምን ዐሪቦሆም ምን ሬጉላረን። ወመደረሲን በን። ለመደረሲን ምነ ጃንብ ናይና ኩል መረት ምስሎም እንደ ገአና፣ ያኒ ዝያዳ ትሬኒን እግል ንሀቦም ወእግል ነጠውሮም ነሀዴ። ወአዜ ለደረሰ ለደርሶ ሀለው፣ ኖሱ እበ ለቋቶም ለደርሰ ወሄኒ ደረጀት መደረሲን ለባጽሐም ሀለው ወሄኒ መደረሲን እንደ ገአው ሙጅተመዖም እግል ልክደሞ እትወሴ ያኒ። አይወ፣ ማለት እለ ኩል ዶለቴን መሐገዝ። አይወ። ምን ስሙት መሐገዝ ሐቆ ብካ፣ ተእምሮ ለናይ ሜዳን ተጅርበት ናይ ምን ስሙት። ፍዕለን። እሊ እግል ውድየት ሄኒ መሰለን። አይወ። በገስ እግል ለህለ ብድዩ። አይወ። አክበልና አዳሌከ መደረሲን ሐቆ ይሀላ ኩል ዶለቴኒ። አይወ። ለወራት ተአካኑ እንደ ይባጽሕ ልትባገር። እላ ለቤልካ ሓምሳይ ለበጽሐ ምን ጀዲድ ዲብ አድረሶት እግል አተዮቱ፣ ዲብ ናይ ከረም ሄኒ ድራሰቱ ክምሰል አተላለ ሱሳይ፣ ሳብዓይ፣ ሳምናይ፣ እሊ እግል ውድየት ሄኒ ሚ ገብእ? አይወ፣ አዜማ ብዞሕ ለኢከሰነ እንቱ እግለ ተሃገ ዲቡ። ላ፣ ላ፣ ማ ለሱኣል ክሊነ ከስስ ወላ እግሌማ ከሰና፣ እግለ ምጅተማዕመ ከስሱ ፈሀም ለሲስተም ኩለ ለከስስ ቱ እሊ። አይወ። አርእስ እሊ ለሲስተም ኩለ፣ ለንዛም ኩሉ። አቅስድ ያኒ ወዛረት ተዕሊም ኩለ ለከስስ ቱ። ወወዛረት ተዕሊም ያኒ ግሲት ይህሌት ብለ ተሐርሶም ወብለ ወጥቀው ምን ብለ ተሐርሶም ህሌት አዜማ ያኒ፣ ለከረም ለሐልፈት ሳምዕ በምን ህሌከ፣ አዲ ቀየሕ ዲቡ ምን ለትፈናተ። አስክ ሳምናይ አስክ ታስዓይ ለበጽሐው፣ ሳምናይ ታስዓይ ለበጽሐው መደረሲን ለዐለው ዲብ ደቀምሐረ ወርክሾባት እተሀይቦም፣ ያኒ ሐር ማትሪክ እንደ አውዴቶም ደረጀት እግል ተአብጽሖም ገስግስ ህሌት። ወዲብ ከረ አዲ ቀየሕ ህነ ሰርቲፊኬት ለአለቦም፣ ሰርቲፊኬት እግል ልርከቦ፣ ከፔዳጎጂ እንደ ደርሰው ባቅዓም ፈዳብያም፣ ባቅዓም ፈዳብያም መደረሲን እንደ ገአው እብ ገበይ ጠሪቀት አድረሶት ሰኔት እንደ ተታበዐው እግል አድርሶ ልትወዴ ህሌት። ወበርደ ያኒ ካልኣይት ከማን ምን ሰርቲፊኬት ለዐለው ዲብ ዲብሎማ እግል ተጠውሮም ጅሁድ ወዴ ህሌት። ያኒ ጅሁድ ናይ ንዛም ናይ ውዛረት ቀሊል ኢኮን፣ ቀሊል ለልትረኤ ኢኮን። በስ ለሙጅተማዕ እግል ልስዴ ቡ። ሙጅተማዕ እግል ልስዴ ቡ። ያኒ ሐታ ምን ገሌ ሙደራእ ትርኤ ለቡክ ዲስትሪቢሽን ዲቡ ያኒ አጊድ ሐቆ ኢመጽአዮም። ተውዜዕና ክትበል። አይወ። አጊድ እንደ ሳስዐው ለነስኦመ ሀለው። ከረ እሎም ሄኒ ሞቲቬሽን እግል ልርከቦ ቦም። ምን ጃንብ ናይ ውዛረት ጋምጌ ወምን ጃንብ ናይ ሙጅተመዖም ክእነ ዓይነት ያኒ ሙደርሲን ሄኒ ሞቲቬሽን እግል ልርከቦ ቦም ይብላል። ምስላ እንደ አጻባጥኮ ዲበ ናይ መዳርስ እግል ልሰልባን ሐዘርኮ። ብዙሓት መዳርስ ላኪን አስቀዴ ለምጅተማዕ ቤልከ እግል ልስዴ ብዲ፣ ለምጅተማዕ እግል ልስዴ ገምገ እብ ክልኤ ሓጀት እግል ልስዴ ብዲ። ሐቴ ጅናሁ ዲብ መድረሰት እግል ለአቅቡ። ነዓም። ካልአይት ሄኒ ለንቁስ ለሀላ ዲበ መድረሰት እግል አትመሞት ዝያድ እብ እህትማም እግል ለህሌ ቡ። ዲብ እሊማ ብዙሕ አቃሊም ለትሐሜ፣ ካሰተን ዲብ ረዪም ለህላ። ወእሊ መዳርስ ናይ ብዳዌት እምብሉ ህሌና፣ አስቀደ ዲብ ረዪም አካናት ለህላቱ። ዲብ እሊ ህዬ ዶር ናይ ምጅተማዕ ሚ እግል ልግባእ ብድዩ፣ ዲብ ልእከት ናይ ደረሳይ ልግባእ፣ ዲብ ስድየት ናይ መደረሲን ልግባእ። እሊ ቤልከ መሰለን ኦሮ እስታዝ አክትበት እንደ ሐግላ ምን ህለ አካን እግል ልርፈዕ ቤላ ምንገ ምጅተማዕ ኢሰደዩ ምንገ ምን እግል ለአብጽሖ እግሉ። ዲብ ኢለመጽኦን። ናይ ሙጅተማዕ ዲበ ሐቴ፣ ያኒ ዲብ ሐቴ አካን መትከዋን። ሙጅተማዕና ክመ ተአምሩ ዲብ እሊ፣ ያኒ ብሩር ለሀላ ሰብ ንዋይ ቱ። ንዋዩ እትለ ኢጸግበ ምን ገብእ ነክስ። ሎይ መሓድ እቱ ገይስ፣ መሓድ ምን መሓድ ምን መሓድ ዲብ መሓድ ገይስ። እሊ ሓጃት እሊ እግል ልእደም ምነ ቡ። ንዋይመ ዮም ንዋይ ብደህ ይሀላ። አማን ተሃጌነ ምን ገብእ ንዋይ ብደህ ይሀላ። አጤላት ናይ ድራር፣ አብዔ ገዓት፣ እሊታት ቱ። እሊ ለከድም ሀለ ልክደሙ። አብ ገአኮ ምን ገብእ አነ ኖሽ እትፈረር ዲቡ። ጅናዬ ላኪን በክት ናይ ድራሰት እንደ ረክበ ምስተቅበሉ እግል ልጠውር እግል ለአቅቤ። ወክሱሰን ህዬ እግል ሐቴ አካን ዲበ እንደ ትከወነው መንጠቀት እንደ ገብአው እግል ልስበቶ ቦም። ዮም እትለ እንደ ሰክነው ፈጅር ጌሰው ምኖም ግብእ። ለደረሳይ ምን ረዪም ቀሆ ልምጠእ፣ ምን ረዪም እንደ መጠ ኖስ ቀሆ ልፍሀም። እሊታት እግል ውላዶም ለሙጅተማዕ ካስ ለዋልዴን ወልጃን ወእዳራት ዲበ ደዋይሕ ለሀለው እሎም ቶም ያነ እግለ ሙጅተማዕ ገበይ እግል ለአሕቡሩ ለቀድሮ ሰበት እሎም ተሸዱድ ናዮም ለአትሐዜ። እሊ አዮ ክል ዶል ቴኒ መትከምካም ዲብ ሐቴ አካን እግል ለህሌ ዲቡ፣ ክመ ለቤልከ ንዋይ ዮም ይሀላኒ፣ ላኪን ምስተቅበል እብ ዕሉም ቅዩር ህላ። ሓይሳም ወሓይሳት መተቅብላትና፣ ምስል እስታዝ ፈጊህ ህሌና፣ ዲብ እሊ መጃል እሊ ረአይ እግል ለሀብ ለለሐዜ፣ አው ህዬ እግል ልስአል ለለሐዜ፣ ተለፎናትና 12 24 54፣ ክምሰሌማ 12 24 74 ቱ እግል ትስአሎ ቀድሮ። ትምትም ብሁል ዐልከ፣ ለበዝሐ መዳርስ ሰለስ መጃል ቱ ለደርስ፣ ለሐቴ እብ ዐረዮት ለልትበህል ቱ፣ እሎም ዕምር ለሐልፈ ዲቦም ቱ፣ ወእብ ራትዕ ወሄኒ እበ ራትዐት ገበይ ምን ረውደት እንደ አንበተ ለገይስ ቱ፣ ወሳልሳይ ህዬ ድራሰት ናይ ዐባይ ቱ። ዲእሊ ዲበ መናሂጅነ። ናይ ራትዕ ትትሃጌ ዐልከ፣ ናይ ዐረዮት ክምሰልሁ ለመስል ቱ፣ ናይ ዐባይ አክትበት ህዬ ዱሉይ ህለ። እግልሚ ለዐበ አድረስከ ምን ገብእ፣ ለንኡሽ መድረሰት እግል ሊጊስ ዝያድ ሴድያይ ቱ። ዲብ እሊ መጃል እሊ ህዬ ምን ካድማም ህሌኩም? አይወ፣ እሊ መጃልመ፣ ያኒ፣ ምነ ጃንብ ናይና፣ ቅስም ዐበይ አው አዳልት ኤዱኬሽን እንደ እግል ሐመዶም እፈቴ፣ ክቱብ እዱልያም ቶም ወያኒ፣ ዲበ መናጥቅ ለዐሬብ እግል ዐበይ ለደረስ ዲበ ለመዳርስ ለህለ ዲበ፣ ካሰተን እብለ ለአካዳሚ ለህለ ዲበ፣ ወእብለ ሄኒ ለናይ ዐበይ ህሌት ዲበ ለመዳርስ። ዲበ ለመዳርስ ክቱብ እንደ ጠብዐው ናድአም ቶም ወለደርሶ እበ ሀለው ወግሩም ጋይሳም ሀለው። አነ ዋሕድ ምን አናስ እተ መድረሰት ሐተ ሰነት እተ መዳርስ ለአንሀት ክለ መድረሰት ክለ ሰነት አድረስኮ እተ ክለ መዳርስ እድሩስ አነ። ናይ ዐበይ። ናይ ዐበይ። ክቱብ እንዴ ይህለ እድሩስ አነ። አደ ላኪን ክቱብ መጠዮም ወለደርሶ ሀለው። ብብሊ ወዐሬቦም ሄኒ እቡ ለአስተብደየ መዳርስ ዮም ዲብ አካዳሚ ለትቀየረ ደርብ ልመሰል ከረ ምዕር፣ ያኒ ከጥወት ጋይሳት ህለ። ወብሊ ልጅሁድ ገብእ እለ፣ እብ ጀህት ናይ ዐባይመ ክም መሰል እንርእየን ብዝሓት ሀላ ዲብ ፎርቶ ሳዋ ትብለ ሌካ። ዲብ ገሌ ባካት ናይ ሰብክ ሳግም ህላ ክልኤ ዓይነት፣ መሰለን ዲብ አድወብሐ ለርኤኮ ዐላ ክምሰል ዮመ ሄኒ ናይ ዳይም ቦርዲናት ኔጌ ናይ ወክዱ ሽቢህ ቦርዲናት ለልትበህል ሀላ። እሊ ህዬ ዶሩ ዲባ ደሪስ ወአድረሶት። እግልሚ ለጅሁድ ምንካቱ ለአነብት ለምጅተማዕ እንዴ ትከበተዩ ህዬ ዝያድ እግል ልጅሀድ። እሊ ሄኒ ዶሩ ዲባ ወራት ደሪስ ወአድረሶት ምን መስል? አይወ፣ እሊ ሀዴ እግልሚ እንዴ ትበህላቱ ለሰዳይት እሊ ገብአ፣ ሕኩመት እበ ትቀደረ፣ ሐቴ ሐድገት። አደ ትከፊ አሸጌት ሕኩመት። አደ ለጃንብ ለኦሮ፣ ያኒ ጦር እንደ መሰካሙ ለትጃህ ለኦሮ ከፊፍ ኦሮ ተጊል ወዴከ ምን ገበይ ምስል ኢገይስ እግልከ። ልደለል አየ። አይወ። ሕኩመት በስ አደ ትከፊ አሸገሌት። አሻን ከዘ እለ አካን እለ እንደ አመረ ለሙጅተማዕ። እግልሚ እት ለደረሳይ ሽቢህ ቦርዲን ለገብእ እግል ሀለ። ምድሩ ረዪም ቱ። እንደ መጽአ እግል ልድረስ ኢቀድር። እትለ ለአፍጥር ወለትጠባህ። ከልድረስ ከልፍሀም ከሐር ምሴ ዲብ እሙ ልዒር እንደ ትበህላት ለገብእ ለሀለ። እሊ አካነ እሊ፣ ኸጥዋት ናይ ሕኩመት እሊ እንደ ልብ ከረው ዲብ ለሙጅተማዕ እግል ልትነፈዕ ቡ ቦ። አሻን ከደ ለእስትሚ ቦርዲን መረ፣ ያኒ ሰዳይት ዐባይ በ። እግለ ሙጅተማዕ ሰዳይት ዐባይ በ። ወለሙጅተማዕ ዲቡ ለህለው፣ ወካስ ሙደርሲን ዲቡ ለህለው። ህናዴ እት መናህጅ እንደ ገአነ ክቱብ አዳለዮት ወያኒ ሓጃት ብዕድ እንደ ጌስነ ተውዕያት ሂበት ለኢገአ ምን ገብእ፣ ምስሎም ሰበት ኢሊነ ሙደርሲን ዲብ እሊታት ተሸዱድ እንደ ወደው፣ ለሙጅተማዕ ሰኒ እግል ልጽቦጡ እግል ልትነፈዕ እቡ ክም ቡ። ያኒ ቅዌት ተ እንዲኮን፣ ያኒ ዕልም መንፈዐት ክም ቡ ለአቃዊ ዮም ለኢልፍህም ይህላኒ። ላኪን ለቅዌት ኖሳ፣ ያኒ ድግሪ እቡ ለትገይስ፣ እንደ ደረከካ ትትገይስ። አይወ። አይወ። አዜ በደል እንደ ደረስኮ፣ አዜ ሐር ትረከብ ርዝቅ እግለ በደል እሸጌ፣ እለ ርዝቅ ይአክብ፣ እለ እንክለ ወአቲ አክብ እቡ ትላለ። እለ ደረጀት እለ ተውዕያት፣ ገድርማ ገለ ጸንሐካከ ድሩሳት ነትሀይብ፣ ስሚናራት ነትሀይብ፣ ዲበ ሙጅተማዕ ለሀለ፣ ለሎካል ዲብ ለሀለ፣ ምን እዳረቱ ልግበእ ወምን ዐስከርዩ ዲበ አካን ለሀለ፣ ህቱቱ ለጠውሩ ለቀድር፣ ሻን ከደ ዶሩ ዐቢ ሰበት ቱ፣ ለአካን እንደ አመረ ጅሁድ ብዞሕ ለአትሐዜ እብል። እሎም አደ ኩሎም እሎም ትብል ህሌካ፣ ኩል ዎሮክ ናይ መስኡልየት ቡ። ናይ ምጅተማዕ ሀድጋም ዐና፣ መአሰሳት ሕኩመት ህላ፣ እትሓዳት ህላ፣ እለን አፍርዓት እለን መሄኒ ምግል ልግበእ ቡ ዶረን። አይወ፣ እለን አፍርዓት እለን፣ ናይ አንሳት ማሕበር፣ ናይ ሸባብ ማሕበር፣ ያኒ ናይ ወዛረት ተዕሊም ቅስም እዳረት ኖሰ፣ እሎም ዶሮም ዐቢ እግል ልግበእ ወካሰተን ናይ ሸባብ። ለአኑ ሸባብ ወደረሳተ። ደረሰ፣ ደረሰ እተ ሙጅተማዕነ ለህለው፣ እኔ፣ ያኒ፣ እብ ዕምር ኢኮን ልትረአ ህላ፣ እስክ ቀሪቦም ሀለ ዲመ። ወድ 15 ወድ 16 ሰነት እናንቱ ካልኣይ ሳልሳይ እግል ልድረስ በክት ህዩብ ሀለ። እሊ እንደ አትአመረው፣ እንደ አፍሀመው ደረጀት እግል ልብጠቅ ቡ። እግል ልደርውክ ቦም፣ ያኒ፣ ሰጅዑ ቦም። እግል ሰጅዑ ቦም፣ እግል አትናይቶ ቦም። እግል አትናይቶ ቦም። ዲበ አትናያትመ ሄኒ ዝያድ ዲቡ እህትማሞም አው ለረዪም ብሩር ዲ እግል ሊደው ቦም በህለት ቱ። ለዐቤት ንቅጠት ህሌት ክል ዶለት የኒ ህንዲ ምጅተማዕ ናይ ብዳዌት እንዴ ፈርሃት እግል እሰአለካ። አንሳት ዐቦት ናይ ዎሮ ምጅተማዕ ተን። አንሳት ኢደርሳይ ምን ገይሄ ምጅተማዕ ክል ዶለት የኒ ራቴዕ ክመ ለቤልካ ለገመል ለክልኦት ሽዋል ትጽዕኖ፣ አው ሄን ለሽዋል ለኦሮ ናግስ ወሽዋል ለኦሮ ታምም ገአ ምን ገብእ ለጦር ልደለል። ድራሰት ናይ አዋልድ አንሳት ዲብ እሊ ምጅተማዕ ኮት መስል፣ ኮት ገይስ ህሌት። መሰለን እንተ ትረክቦም አው ለተአምሮም መናሂጅ ሰበት ሸጌህ ክል ዶለት የኒ ምስል ለምጅተማዕ ዐላቃት ብካ። ዲብ ናሕየት ናይ አዋልድ አንሳት ዝያድ እግል ትሸረሕ ለሐዝየ ንቅጠት ተለ። አይወ፣ ለካስ ዲብ ብዳውየት ፍንቲት መረ ደረጀት እኪት ህሌት። እኪት ዐለት፣ አደ ተሐይስ ህሌት እግል ኒበል እንቀድር። አስክ ያኒ ምስል ሕጻን እንደ ትገሴት እግል ትድረስ አለቡ ለልብል አፍካር ትላለ። ውሊ ዲበ ተሸዱድ ሀለ። ገለ ክፋል ምነ ሙጅተማዕ አው ምነ ዐድ፣ ለዐድ የምክን 50 ቤት ምን ብዲብ ለ25 ሰኒ ልድረሰ ልብለ፣ 25 ምን ልብል ሰኒ፣ ኩሉ ለዐድ ምስል ሐተ ብጥረት ለበጥር ዲቡ መናጥቅ ሀለ። ከራሁመ አስክ ሕኩመት እላመ እባ ኢልሐገሎ እንደ ቤለት፣ እግል አንሳት ፈንቴት እግሎም። ዲብ ኤረትርያ ለኢሀላ አግቡይ። አግቡይ። ያ ሰላም። ፈንቴት እግሎም፣ ወእግል ልድረሶ እስትብዱያም ሀለው ወደርሶ ሀለው። ያኒ ባዕድ ፈትረ ለመጽኢት፣ ግራጅዋሊ ለመጽኢት እንዲኮን፣ ሐተ መረት አዜ እንደ አምጸካ ክነ፣ ሮማ ዲ ሐተ ላሊ ኢትበኔት ልብለ። እግል ትብኔ ኢትቀድር፣ ላኪን አዋልድ አንሳት እብ ክነ ደረጃት ለትገይስ ሀለያ። አዜ የምክን አስክ 50 ኢበጽሐ ምን ገብእ፣ ወሐር ውላደን አስክ 10 ኢበጽሐ ምን ገብእ፣ ሊታት እቡ ለንስኢ ህሌነ እንዲኮ፣ ተሸዱድ መረ ዋሕድ ሀለ። ተሸዱድ ማ ዓዲ። እዚ እሊ ተሸዱድ እለ ሐቆ ሀላ፣ ለነህድጎም ለዐና ፍርዓት ዶሮም ዲብ እለ ምግል ልግበእ አለ። አይወ፣ ዶሮም ዲብ እለ ዐቢ እግል ልግበእ ሀለ እግሉ። እበ ትቀደረዮም ምስለ ሙጅተማዕ፣ እግለ ሙጅተማዕ ያኒ ሞራመ ያኒ ተረደት ዲብከ ምን ገብእ ተዕግል ተብለ። ሰብረ። ሰብረ፣ ሰበር ምንክ። عشان كده انت بس flexibility እንደ ትነፈዕነ በለቼ። እብ ገበይ ብርድት ወራትዓት እንደ ወዴከ። እብ ገበይ መደት ወራትዓት እንደ ትነፈዕነ፣ ካስ ዲበ መንጠቀት ለህሌነ ምን መስኡሊንነ ዲብ ከዋድርነ እሊ ጅሁድ ሸዲድ። ሰልፍ እቶም መሰል እግል ልግበኡ ዲቦም። እቶም መሰል እግል ልግበኡ። የምክን ማህዳሪ ጋንጌ ወለቱ ልላኩ። ወመደርስ ጋንጌ ወለቱ ለአድርሱ። ያ ሰላም። ወሐኪም ጋንጌ ወለቱ ለአድርሱ። ምሳል እግል ልግበኡ። ሐቆሁ፣ ያኒ ለሙጅተማዕ ብራሀ ማቲ እንዲኮን ብዳውየት ዲብ ድረሶት አዋልድ አንሳት መረ ያኒ ተሸዱድ ቀዊ ለበ ቆምየት ተ። ወእብለ አዋልድ አንሳት ኢደርሳ ምን ገሌ ሙጅተማዕ ክል ዶለቴኒ ፍገሪት የአለቡኒ። አዜመ ምን ሐዲስ እግል አቅብልቲ ዲበ መሐገዝ መደረሲን እተ ክምስሌሁ መደረሲን ወራት ደሪስ ወአድረሶት ቤልከ ምን ገሄ ሙሽሪፊን መጽኦ። አይወ። ዲበ በዝሐ ናይ ብዳዌት ለሰምዐኩ ሙሽሪፊን ናይ ብዳዌት ይህለውኒ፣ አው ትግሬ አው ብዕድ ገብኦ። ሙምክን ለአግቡየ እሽራፍ አው ለአግቡይ ለናይ ሱፐርቪዥን ተአምር፣ ላኪን ለህግያ፣ ለሉቃት፣ ለምን ስሙ ኢተአምሮኒ። እሊ እግል ባልሖት ለገቢእ ጅህድ አው ለገቢእ ካድም ማ ሀላ? አለ መሰለን ክመ ለቤልካሁ ናይ መደረሲን እልየታት ገብእ ዐለ ዳገም ከና፣ ናይ ሙሽሪፊን ህላ፣ ናይ መደረሲን ህላ። እሽራፍ ሄኒ ክፋል ናይ ተዕሊም ቱ። ፍዕለን። ተዕሊም በል እሽራፍ ገየሳ ምን ገ ክል ዶለት ሄኒ ሄና ቀስዱ። እሊ እግል ሳረዮት። ዶር ዐቢ ቱ፣ ያኒ እሽራፍ ዶር ዐቢ ቱ፣ ላኪን ለመስአለት ለሙደርስ ኖሱ፣ ሙደርስ ለልቡሉ ገአ ምን ገብእ፣ ለሙደርስ ወለ ሙሽሪፍ እግል ልትፋሀሞ እቡ ለቀድሮ ሉቀት ሰበት ህሌት። አቅሱድ ያኒ ለኤዱኬሽን እንተ ደርሰውት ለባጽሓሙ ሙደርስ አለ ለአገል ወሐደ አው ሐደ ምን ገብእ ሰርቲፊኬት ናይ ጥሩቅ ተድሪስ ወዕልም ነፍስ እሊ ዳርስ ምን ገብእ ወአጀኒት ቀሆ ክም ጠብት ዳርስ ገአ ምን ገብእ ለሙሽሪፍመ እሊ ዲቡ ትሰዴ። ሙሽሪፍ ያኒ ሰዴ እለ አንቃስከ እለ ወስክ፣ እለ አንቃስከ እለ ወስክ፣ እለ አንቃስከ እለ ወስክ ልብል። ሰበት እለ ለሙደርስ ወለ ሙሽሪፍ ለልትፋሀሞ እበ ሉቀት ብዞሕ ኢትሰአን። አወል ሃጃ ለሙደርስ ኖሱ ልትረከብ። ሙደርስ ረከበ ምን ገብእ ሙሽሪፊን ምነ ሙደርሲን እግል ልፍገሮ ቀድሮ። ያ ሰላም። عشان كده ለሙሽሪፍ ደረጀቱ ዐባይታ ፍዕለን አካኑ ዐባይታ ዲብ አድረሶት። ሙሽሪፍ ኖሱ ካምል ወለ ብእንግሊዚ ልግበእ ወለ ከዋጂ እንደ ገአ ኖሱ ዲበ ምድርና እንደ መጽአ ለእሽራፍ ናየ መዳርስ ናየ መንሀጅነ እግሉ እንደ ፈሀመ አድረሰ ምን ገብእ መደረሲን ልትከበቱ ወለአሙሩ ቀድሮ። ምሽከት አለቡኒ። ምነ አክሰዕ ቆምያትነ በርናመ እግል ልፍሀሞ ቀድሮ። ናይ እሽራፍ ብዞሕ ምሽከት ለቡ እንደ ገአ ኢልትርኤኒኒ። ለመስአለት ለዐባይ ናይ መደርስ ትለሌት። አይወ። ካልኣይት ናይ ቲቺን ኤይድ። አላት ምህሮ። TRC ለእምብሉ። ያኒ እሊ ሄኒ እብ ጅሁድ እግል ልሽገው ዳይመን ምን ውዛረት ተዕሊም ምትጸባር ሊጋ ሙደርስ ኖሱመ እግል አዳለቡ ያኒ ሐጃት ክና እግል አደርስ እቡ ያኒ። ወሐተ ክልኤ ሰለስ እግል ቲበል ጋር እትለ አስመረ እሊ ባሊቃታት ናይ ኮካ ወሌት ንትነፈዕ። ዲብ በርካ እሊ ባሊቃ ኢረከብከ ዐካት እቡ ተሐስብ ምሽከት ኢኮን። እመን እቡ ተሐስብ፣ ሽፍር እንሳ እቡ ተሐስብ። አየ፣ ለሙደርሲን ተሸዱድ ወፈድብነ ወደው እንገብእ ለእሽራፍ እግል ልስደ ቀድር ወስዳይቱ አካኑ ዐባይተ ላኪን ያኒ ብዙሕ መሻክል እግል ለህሌ ይቀድር። እበ ሀለ እግል ልጊስ እንቀድር ተ እሽራፍ። አና ክመ ናዬ ረአይ በለቱ። ተለፎን ብነ። ሀሎ፣ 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 ሀሎ። ምስለ እንዴ ወሰኮ እግል ኢበላ ለሐዜኮ፣ መናሂጅ ዱሉ ህላ። ክል ዶለቴነ ላኪን እግል መደርስ ለሰደ ህላ መምርሕ ናይለ መደርስ። መሰለን፣ አነ ቅሩብ ምነ ህግየ አምር ገአኮ ምን ገብእመ መምርሕ ናይ መደርስ እበ መናሂጅ ለተላ ብየ ምን ገብእ እግል እድርስ ወእግል አድምዕ እቀድር። ምስል እሊ ለአዳሌኩሞ ክትበት መምርሕ ናይ መደርስ ቡ ዱሉይ ህላ? ያ ሰላም፣ ዱሉይ ህላ። አይ ክታብ ምስሉ መምርሕ አለ። አይ ክታብ ምስሉ፣ አይ ውሕደት አው አይ ማደት፣ ቻፕተር ኒበላ፣ አይ ዩኒት ናየ ምስላ፣ አይ ዩኒት ናየ ሉቀት ትግበእ፣ ሕሳብ ልግበእ፣ ናዩ ዕሉም ልግባእ፣ ጂኦግራፍ ልግባእ። ናዩ ምርሽድ ኣላ፣ ናዩ መምርሒ ኣላ። ናይ መምርሒ ድሉ እዩ። ኩሉ እግሉ ድሉ እዩ፣ ድሉ እዩ እግሉ። ወብሊ ምን ጀህት ናይ መናሂጅ ኩሉ አይ ሓጀት ታምምተ። ምን ክቱብ፣ ምን ጃንብ ክቱብ ታምምቱ። ሕነ ላኪን ለኢአዳሌናሁ፣ አነ እተ ናይ ብዳውየት ለኢአዳሌኩ፣ አደግል አዳልዩ እንደ ቤልኮ በርናምጅ ለሀላ፣ ወጅህድ ዲቡ ለህሌኮ፣ ወሰአል እቡ ለህሌኮ፣ ለእቡ ተደርስ ሓጃት፣ ከነ ከረ ካርጠት፣ አይወ። ወከረ ሕሳብ ዲቡ ለሀላ ላሊ፣ ያነ አስማይ ናይ እሊታት ለሀላ፣ አይወ። ዲብ መድረሰት እግል ልሰወር ለቀድር፣ እግል መደርስ እንደ ዐለገዩ ለአድርስ እቡ ለቀድር፣ ቲቺን ኤይድ በለቱ። አይወ። እሊታት ብዳውየት ዱሉይ ኢኮን። አይወ። እግል ልዳሌ እንጅህድ ሌና፣ ወነ እግል ጅህደ፣ ያነ ጅሁድ ወደ ሌኮ፣ ወምና ቅስም ናየ ከማን፣ ያነ እግል ልግባእ ብዙሕ ጅሁዳት ሀላ። አስክ እሊ መጽእ ላኪን ለመደርስ ኖሱ እግል ሊደ ብዲ መሰለን። እግል ሊደ ቡ፣ ናይ ሊደ ቡ። ዲበ መድረሰት፣ መሰለን ከራይጥ እነ ሰበራ ኖሱ እግል ሊደ ብዲ አፍሪቅያ በት ምን ገይ ዲበ መድረሰት እግል ሰወር ቡ ናይ ሕሳብ ጋ ምን ገቢ እለን ለፎርሙላ እምብለና ወሄ ለአግቡይ ናይ ምን ስሙ እግል ሊደ ብዲ በለቱ። አዴመ ዲብ መደረሲን እግል አበልቱ፣ ዝያድ ንኢሸያት ሐጫርካየ ከባቱ ተናመማት ማሌኮ፣ እግል ዐቦቶም ወሮ እስታዝ ረይም ወክድ ምን ሐቲ አካን እንዴ ገይስ ዲብ ሐቲ አካን ባጥረ ምን ገብማ እግሉ፣ ምን ስሚ ኢኮኒ። እግል ዐቦቶም፣ እግል ጠወሮቶም፣ ዲበ ትወድዎ መናሂጅ ህዬ እግል ዐቦት ምስሎም ለትወድዎ ንቃሽ አው ሄኒ ህድግ ሀላ ወለ ይሀላ ተ መስአለ ናይ። አይወ፣ ዲብ ዐበዮት ናይ መናህጅ ምስሎም እንደ ወዴና፣ ደ ኮር ቲም ነትበህለው፣ ምስል ለሸገው ፎግ ምን 20 ነፈር ቶም። ኦሮ ከተናይ መጢ፣ ኦሮ ግል ዕሎም መጢ፣ ኦሮ ግል ሉቀት መጢ፣ ኦሮ ግል ሕሳብ መጢ፣ ክነ መጢ ዐለው። ለመናህጅ አና ዴክ፣ ያነ እተ መናህጅ ኦሮ ተና ህሌኮ፣ ላኪን ለሸገው ያነ ህውዳም ኢኮን፣ ፎግ ምን 20 ገብኦ። ኩሎም መደረሲን ልትበህለው ለህለው፣ ኬን ለደርሱ ለህለው፣ ለኢሻረከው አለብኦም ለበዝሐው፣ ያነ ለበዝሐው በዲር ለዐለው፣ እላ ደ ጀዲድ ለኢገአው ምን ገብእ። እተ ናይ መደረሲን ጠወሮት መጠነ ምን ገብእ፣ ኦሮት መደርስ ናይ ብዳውየት እንተ። ወመድረሰት ብዳውየት ፋትሃም ግልከሌን። መደርስ ብዕድ እንተ ኢጠወርከው። ውዛረት ምን አየ ተምጡ? ተጂቡ ምን አጀው እግል ተምጡ ኢትቀድር። አይወ። መደርስ ብዕድ ምነ ደረሳከ መደርሲን ወሐካይም ወብዕድ እግል ተአፍርቅ ሐቆ ቀደርከ እንተ እቦም እግል ትትረያሕ ተ ህቶም ልርፍዑካ ቱ። ያ ሰላም። መ ልብሎ እንሳ እብ ውላዳ ተዓርፍ ልብሎ መሰላ ለብዳውየት ተርጅሙ ሰበት ሌኮ የምክን ረኪግ ልግባ ቀድር። ሐቆ ዓቤከ እንተ፣ ሐቆ እንታጅ ወዴከ እግል ትፍገር ትቀድር። ላኪን አነ ክናዬ ሓለቼ እኪት ተ ወጀኒቼ ወመሳሪፍዬ ወምዬ ቤልኮ ምን ገብእ አነ ምን ጋሽ በርከ ማጣነ። ትለካን እያልየ ይሀለ ምስልዬ። ገሪብ ምን 2002 ሕሰቡ ፎቅ 20 ሰነት እንሰርግ እሱ ይሌኩ። 21 ሰነት ባድል። 21 ሰነት። መስኡልየት ናይ ሙጅተማዕ ረፍዓት በለ። መስኡልየት ናይ ሙጅተማዕ። እሊ ሙጅተማዕ እሊ አነ እንደ ደረስኩ፣ ለብዳውየት ከሆ ከም ትትከተብ አመርኩ። እግል እክተብ እግሎም ቢ ለትብል ፍክረት። አደ መደረሲን ዲብ እለ እግል ልስደው ቦም። ፍዕለን፣ ያኒ፣ ናይ ሓለ እጅትማዕየ ህሌት። ሓለ እጅትማዕየ ትርአ ለብካን። ናይ ወጠንየት እግለ ሕውከ ወከመ አስተሽሀደው፣ ያኒ፣ እግል ሕውል እምበር፣ ብሶቶም እንደ ሀበው ሞተው አስተሽሀደው። እሎም ትዘከር ብከ። ያ ሰላም። ተህሌከ አካን እግል ተአድሜዕ ብከ፣ ተቅይር እግል ተምጤእ ብከ። አቆ ተቅይር ያምጣከ 5 ሰነት 10 ሰነት ዲብ ሐተ መድረሰት ዐልከ። እንተ እግል ርሕከ እንደ ቤልከ መሻክል ኖሽዬ ወማመዬ ወአበብዬ ወአቡዬ ወእሲቼ ወጅናዬ እንደ ቤልከ እንተ ትቀየርከ። ሐቴ አፍሬከ ያኒ። ምረከብነ ሐቴ ሰቦት ኢትሕረሶ ትብሎም ሀሌክ። አይወ፣ ሰቦት ኢትሕረሶ። ያ ሰላም። አካን ለትሐርሶ ዲበ ሰኒ ሕረሶ ዲበ። ሰኒ ሕረሶ ዲበ፣ ወክዳ ፍሬኩም ወእንታጅኩም ለትረክቦ ምና፣ ወክዳ እነቀርብ ገይሳ ለቤላ ሆነ። መጻግም ብዙሕ በላ እግል መጻግም እግል ባልሖቱ፣ ወሮ ምኑ መትመዳድ ናይ መዳርስ፣ እስከ ደለ ምቻማ ናይ ብዳውየት መዳርስ ይበጽሕዩ አማክን ህላ። እግል ዕቤ መሻረከት እግል ትፍያሕ፣ እብ ኩሉ ጅንስ፣ ሚ ትትፋነ ዲብ ደንጎባ፣ ሚ እግል ዲብ እንተ አዴ ክም ሚሳል እግልካ ነስአነ ምን ገይ 21 ሰነት፣ ጅህድ ወእስትሽሃድ ዳፍዓካ። ባረከላህ። ዲብ መትመዳድ ናይ መዳርስ ጋነ ምን ገብእ፣ ዲብ መሻረከት ጋነ ምን ገብእ፣ እብ ኩሉ ጅንሱ፣ አንስ ወተዕባት ናይ ኢንፈናቴ፣ ዐቦት እግል አምጽኦት፣ ሚ እግል ትትፋነ ትቀድር ዲብ ደንጎባ? አይወ፣ ዐቦት እግል አምጽኦት፣ ካሰተን አወል ዐቦት ለመጽእ፣ ዓመተን ለሙጅተማዕ ለመርሕ ሀላቱ። ምን እዳረቱ ዲብ ያኒ ናይ ደዋይሕ መስኡሉ ወናይ ካድሩተ ዓመተን። ወካሰተን ላኪን ሙደርስቱ ሙጅተማዕ ለቀይር። አዳም ብዕድ ብዶ ነጸበር አለብነ። ሙደርስቱ ሐኪም ለለፈሬ፣ ሙደርስቱ ፓይሎት ለመጽእ፣ አይ ሓጀት ሙደርስቱ ለትገብእ። አሳስ ናይ። አሻን ክደ አነ ሙደርስ አነ እንደ ቤለ ኦሮ ናሕሮ ዳብጠ ምን ገብእ ሙደርስ ክምቱ ግለ ጣመር ሀለ እግሉ። አይ ሓጀት ግለ ከሐል ሀለ እግሉ። እንደ ከሐላ ሙደርሲን ለገብኦ፣ ሐካማ ለገብኦ፣ ግለ ሙጅተማዕ አቀምጠ ለሙጅተማዕ ነወስ ግለ ትቀየርት ያኒ ዲብ ተጠውር ለምጣት በለት። ያ ሰላም። አሻን ክደ ዶር ናይ ሙደርሲን ዐባይ ትግባባ ለበዝሐ ወቅት መሳኢል ናይ አርወሐትና እንደ ሐሰብና ንሙጅተማዕና እግል ንውገራ አለብናኒ። ዐለ አቀል ያኒ ሕርየት ሐቆ 30 ሰነት፣ ሐቆ ንዳል፣ ሐቆ ተዐብ፣ ሐቆ ተልተለት ማለት። ሐቆ ሕርየትመ ንዳል ሀለ ያኒ። ለዐበ ህቱቱ። ለዐበ ህቱቱ። ለሙጅተማዕ ለባደ ለዐለ፣ እስትዕማር ለክዩድ ለዐለ፣ እግል ልፍገር ገአ ምን ገብእ ናይና እስትሽሃድ ለአትሐዜነ። ሕነ እግል ነስተሽህድ ብነ። ያኒ ክላሽን እንተ ጠባጥና ደም ድፋዕ ብጥረት ለኢገአት ወቅትነ እግል ነብደ ብነ። ፍክርነ እግል ንጅመዕ ብነ። ፍክርነ እግል ንጅመዕ ብነ። ወአውለውያት ናይ ርሕነ ለኢገአ አውለውያት ናይ ሙጅተማዕነ እግል ንቀድም ብነ። ያ ሰላም። እለ እግል ኒዴ ብነ ክም አይ ሙደርስ ወካሰተን ሄነ አይ ሙወዘፍ ወለ ሐኪም ልግበእ። ሐኪምመ ያኒ ሰኒ ጸብጠ ምን ገብእ ለሙጅተምዑ ምሳል እግል ሐዉ ወምሳል እግል ሐዋቱ ወምሳል እግል ሐዋታ ሰበት ገብእ ያኒ እብ ጅሁድ ሰኒ እግል ንሽጌ ብነ ዓመተን እብል ያኒ። ሽክረን እስታዝ ፈጊህ። ለወክድነ ታማ ዲብነ ዲኢኮ፣ ዲብ እሊ በርናምጅ እሊ ልእምብሎ ብዛሕ ላ፣ አሰር እላ ለእንተር ቤልካ ህግየ ለትትበለስ አለቡኒ፣ ወእብሊ ምጅተማዕ ክል ዎሮ ካህናይ መስኡልየቱ እንደ ራፍዓ፣ መስኡልየቱ እግል ለአግዴ፣ መስኡልየቱ እግል ልክደም፣ መስኡልየቱ እንደ ሸዐራ እግል ምጅተማዕ አውለውየት እግል ለሀብ ክምሰልቡ ትፋኔካና። እስታዝ ፈጊህ መሐመድ ዳውድ መዳልያይ መናሂጅ ብዳዌት ሽኩረን። ሓይሳም ወሓይሳት መታብላትና እግል ዮም ምዕል ለወዴናሁ እግልኩም በርናምጅ ቴራብ ዲላ ታም ሀላ። ለትመጽእ ሳምን አስክ ብዕድ በርናምጅ ንትራከብ። ደሐን ወሰላማት።